ᱵᱚᱞ ᱞᱟᱜᱟᱣ ᱠᱮᱫ ᱠᱤᱱ᱾ ᱯᱷᱟᱭᱤᱴ ᱛᱟᱞᱟ᱾ ᱱᱟᱯᱟᱭ ᱯᱟᱥ᱾ ᱟᱹᱰᱤ ᱱᱟᱯᱟᱭ᱾ ᱦᱮᱨᱮᱞ᱾ ᱦᱮᱢᱟ ᱡᱟᱹᱠᱤ ᱫᱚ ᱱᱟ ᱵᱷᱩᱞ ᱯᱟᱥ ᱛᱟᱦᱮᱱᱟ, ᱚᱱᱟ ᱨᱮ ᱯᱷᱟᱭᱫᱟ ᱠᱤᱱ ᱧᱟᱢ ᱠᱮᱫ 102᱾ ᱥᱤᱫᱟ ᱢᱟᱛ ᱜᱮ ᱤᱭᱟᱹ ᱠᱤᱱ ᱵᱟᱝ ᱧᱟᱢᱚᱜ ᱠᱟᱱᱟ᱾ ᱠᱷᱤᱞᱟᱲᱤ ᱪᱟᱦ ᱯᱚᱨ ᱠᱤᱱ ᱠᱷᱤᱞᱟᱲᱤ᱾ ᱫᱟᱹᱲ ᱟᱠᱟᱫ ᱜᱮᱭᱟ ᱠᱤᱱ ᱚᱱᱟ ᱢᱟ ᱚᱱᱟ ᱵᱚᱞ ᱜᱮ ᱜᱳᱞ ᱥᱟᱦᱟᱵ ᱯᱟᱹᱨᱤ ᱟᱠᱟᱫ ᱠᱤᱱ᱾ 105 ᱥᱟᱛᱷᱤ ᱠᱟ ᱩᱫᱮᱥ ᱛᱮ ᱢᱤᱫᱴᱟᱝ ᱯᱟᱥ ᱞᱮᱠᱟ ᱛᱮ ᱮᱢᱟ ᱫᱟ ᱠᱤᱱ ᱪᱚᱴᱟ ᱵᱚᱞ ᱞᱟᱹᱜᱤᱫ ᱛᱮ᱾ ᱠᱤᱱᱛᱩ ᱵᱟᱝ, ᱚᱱᱟ ᱵᱚᱞ ᱯᱷᱟᱭᱫᱟ ᱞᱚ ᱯᱷᱮᱱ᱾ ᱯᱷᱟᱭᱫᱟ ᱞᱚ ᱥᱤᱫᱟ ᱢᱟᱛ ᱜᱮ ᱮᱢᱟ ᱫᱟ ᱤᱱ ᱞᱟᱹᱜᱤᱫ ᱛᱮ ᱠᱤᱱᱛᱩ ᱚᱱᱟ ᱵᱚᱞ᱾ ᱦᱮᱸ, ᱠᱤᱱᱛᱩ ᱚᱱᱟ, ᱚᱱᱟ ᱵᱚᱞ ᱜᱮ ᱮᱢᱟ ᱫᱟ ᱥᱟᱛᱷᱤ ᱠᱟ ᱨᱮ᱾ ᱨᱟᱭᱤᱴ ᱦᱟᱯ ᱯᱷᱮᱱ ᱵᱚᱞ᱾ ᱨᱟᱭᱤᱴ ᱦᱟᱯ ᱯᱷᱮᱱ ᱪᱤᱠᱟ ᱠᱟᱛᱮ ᱵᱟᱹᱭ ᱛᱮ ᱢᱟᱛ ᱤᱫᱤᱭᱟ ᱠᱤᱱ᱾ ᱮᱢᱟ ᱫᱟ ᱠᱤᱱ ᱱᱤᱛᱚᱜ ᱠᱚ ᱴᱷᱮᱱ ᱠᱤᱱ ᱪᱮᱫ ᱞᱮᱠᱟ ᱱᱟ ᱛᱤᱱᱟᱹᱜ ᱟᱹᱰᱤ ᱱᱟᱯᱟᱭ ᱯᱟᱥ᱾ ᱮᱢᱟ ᱫᱟ ᱠᱤᱱ ᱤᱱ ᱞᱟᱹᱜᱤᱫ ᱛᱮ, ᱤᱱ ᱛᱮᱜᱮ ᱪᱤᱠᱟ ᱠᱤᱱ ᱚᱱᱟ ᱜᱮ ᱱᱟᱥᱮᱱᱟᱜ ᱜᱮ ᱵᱷᱩᱞ ᱛᱟᱦᱮᱱᱟ, ᱡᱟᱦᱟᱸ ᱨᱤᱥᱤᱵᱷ ᱦᱚᱲ ᱡᱟ ᱯᱷᱚᱞ ᱯᱷᱚᱞ ᱠᱤᱱ 102 ᱞᱚᱵᱚ ᱞᱚᱵᱚ ᱥᱴᱮᱯ ᱮᱱᱛᱮ ᱢᱟᱛ ᱤᱫᱤᱭᱟ ᱠᱤᱱ ᱵᱤᱯᱚᱫ ᱠᱟᱱᱟ ᱠᱚ ᱵᱮᱱᱟᱣ ᱠᱤᱱ ᱪᱮᱥᱴᱟ ᱦᱟᱛᱟᱣ ᱠᱤᱱ ᱠᱷᱤᱞᱟᱲᱤ᱾ ᱮᱢᱟ ᱟᱹᱰᱤ ᱱᱟᱯᱟᱭ ᱯᱟᱥ ᱠᱤᱱ ᱮᱢᱟ ᱠᱟᱫᱟ ᱠᱤᱱ ᱡᱚᱛᱚ ᱠᱚ ᱩᱫᱮᱥ ᱛᱮ ᱠᱤᱱ ᱚᱱᱟ ᱵᱚᱞ ᱞᱟᱢᱟ ᱥᱟᱛ ᱥᱟᱺᱜᱤᱧ ᱠᱷᱚᱱ ᱜᱮ ᱠᱤᱱᱛᱩ ᱚᱱᱟ ᱵᱚᱞ ᱟᱹᱵᱤᱱ ᱱᱚᱰᱮ ᱴᱟᱭᱤᱢ ᱴᱮᱵᱩᱞ ᱨᱮ ᱪᱤᱠᱟᱹ ᱪᱤᱠᱟᱹ ᱛᱮ ᱪᱟᱞᱟᱜᱼᱟ᱾ ᱟᱹᱰᱤ ᱱᱟᱯᱟᱭ ᱥᱚᱴ᱾ ᱟᱨ ᱜᱟᱭ ᱛᱟᱲᱟᱢ ᱫᱟᱲᱮ ᱠᱟᱜ ᱠᱤᱱ᱾ 102᱾ ᱦᱚᱨ ᱫᱟ ᱩᱛᱟᱹᱨ᱾ ᱦᱮᱸ, ᱠᱤᱱᱛᱩ ᱤᱫᱤᱭᱟ ᱱᱟ, ᱠᱤᱱᱛᱩ ᱚᱱᱟ ᱵᱚᱞ ᱫᱚ ᱟᱨ ᱟᱹᱰᱤ ᱱᱟ, ᱠᱤᱱᱛᱩ ᱚᱱᱟ ᱵᱚᱞ᱾ ᱦᱮᱸ, ᱯᱷᱟᱭᱫᱟ ᱞᱚ ᱢᱟᱱᱟ ᱥᱮ ᱵᱟᱝ ᱞᱟᱜᱟᱣ ᱠᱟᱜ ᱠᱤᱱ᱾ ᱚᱱᱟ ᱠᱚ ᱵᱚᱞ ᱵᱷᱤᱛᱤᱨ ᱨᱮ᱾ ᱠᱤᱱᱛᱩ ᱯᱷᱟᱩᱞ ᱦᱩᱭ ᱠᱟᱱᱟ᱾ ᱟᱹᱵᱤᱱ ᱱᱚᱣᱟ ᱴᱟᱭᱤᱢ ᱴᱮᱵᱩᱞ ᱠᱚᱨᱮ ᱥᱤᱠᱷᱟᱹ ᱡᱚᱨᱩᱨ ᱪᱟᱞᱟᱜᱼᱟ᱾ ᱱᱤᱛᱚᱜ ᱵᱮᱱᱟᱣ ᱜᱮ ᱵᱷᱟᱞ ᱢᱮ ᱛᱟᱠᱤ ᱴᱷᱤᱠ ᱜᱮᱭᱟ ᱠᱤᱱ᱾ ᱯᱷᱟᱭᱫᱟ ᱞᱚ ᱞᱟᱵᱟ ᱥᱚᱴ᱾ ᱦᱮᱸ, ᱠᱤᱱᱛᱩ ᱚᱱᱟ ᱪᱮᱫ ᱪᱤᱠᱟᱹ ᱠᱟᱱᱟ? ᱠᱤᱱᱛᱩ ᱚᱱᱟ ᱱᱟᱥᱮᱱᱟᱜ ᱠᱟᱹᱴᱤᱡ ᱯᱷᱮᱰ ᱦᱮᱡ ᱮᱱᱟ ᱠᱷᱮᱞᱟᱲᱤ ᱪᱟᱦ ᱦᱚᱯᱚᱱ ᱜᱮ ᱞᱮᱯᱴᱚᱯ ᱠᱷᱮᱞᱟᱲᱤ ᱟᱨ ᱰᱨᱚᱯ ᱢᱟᱫᱷᱭᱚᱢ ᱛᱮ ᱵᱚᱞ ᱠᱷᱮᱞᱟᱲᱤ ᱯᱟᱨᱚᱢ ᱟᱠᱟᱱᱟ ᱵᱮᱠ ᱥᱟᱭᱤᱰ᱾ ᱥᱤᱵᱚ ᱥᱴᱟᱨ ᱵᱷᱟᱨᱥᱮᱥ 102 ᱱᱩᱠᱤᱱ ᱦᱚᱸ ᱜᱟᱯᱟ ᱱᱚᱰᱮ ᱴᱟᱭᱤᱢ ᱴᱮᱵᱩᱞ ᱨᱮ ᱟᱹᱵᱤᱱ ᱦᱚᱸ ᱥᱤᱠᱷᱟᱹ ᱡᱚᱜᱟᱲ ᱵᱤᱱ ᱪᱟᱞᱟᱜᱼᱟ᱾ ᱤᱫᱤ ᱢᱚᱫᱽᱫᱷᱮ ᱨᱮ ᱵᱚᱞ 102 ᱴᱷᱮᱱ ᱵᱚᱞ, ᱱᱟᱯᱟᱭ ᱯᱟᱥ ᱠᱤᱱᱛᱩ ᱚᱱᱟ ᱵᱷᱩᱞ ᱛᱟᱦᱮᱱᱟ ᱚᱱᱟ ᱵᱚᱞ, ᱦᱮᱸ, ᱠᱤᱱᱛᱩ ᱯᱷᱟᱭᱫᱟ ᱞᱚ ᱥᱤᱫᱟ ᱢᱟᱛ ᱜᱮ ᱞᱟᱜᱟᱣ ᱞᱮᱫᱟ, ᱠᱤᱱᱛᱩ ᱚᱱᱟ ᱨᱳᱞ ᱞᱮᱫᱟ ᱠᱤᱱᱛᱩ ᱵᱟᱝ ᱧᱟᱢ ᱞᱮᱫᱟ ᱚᱱᱟ ᱵᱚᱞ ᱜᱮ ᱵᱷᱚᱸᱰᱟ ᱵᱩᱴᱩ ᱴᱷᱮᱱ ᱵᱚᱞ, ᱟᱨ ᱮᱴᱟᱜ ᱯᱟᱥ ᱞᱮᱠᱟ ᱜᱮ ᱵᱟᱫ ᱡᱚᱛᱟ ᱠᱚ ᱴᱷᱮᱱ ᱠᱤᱱᱛᱩ ᱡᱚᱛᱟ ᱠᱚ ᱧᱟᱢ ᱨᱮ ᱠᱤᱱᱛᱩ ᱟᱹᱰᱤ ᱱᱟᱯᱟᱭ ᱠᱤᱱᱛᱩ ᱮᱴᱟᱜ ᱢᱚᱫᱽᱫᱷᱮ ᱨᱮ ᱵᱚᱞ ᱜᱚᱴᱟ ᱵᱷᱤᱛᱟᱹᱨ ᱨᱮ ᱧᱟᱢ ᱟᱠᱟᱫ ᱠᱤᱱ 102 ᱴᱷᱮᱱ ᱵᱚᱞ, 102, ᱟᱨ ᱪᱮᱫ ᱠᱤᱱ ᱪᱤᱠᱟᱹᱭᱟ ᱠᱤᱱ? ᱦᱮᱸ, ᱠᱤᱱᱛᱩ ᱚᱱᱟ ᱥᱮ ᱟᱹᱰᱤ ᱱᱟᱯᱟᱭ ᱠᱤᱱᱛᱩ ᱪᱮᱫ ᱠᱤᱱ ᱪᱤᱠᱟᱹᱭᱟ ᱠᱤᱱ? ᱵᱤᱯᱚᱫᱽᱡᱚᱱᱚᱠ ᱠᱤᱱ ᱵᱮᱱᱟᱣ ᱞᱟᱹᱜᱤᱫ ᱠᱤᱱ ᱨᱤᱠᱟᱹᱭᱟ ᱠᱤᱱ, ᱠᱤᱱᱛᱩ ᱚᱱᱟ ᱵᱟᱝ ᱠᱤᱱ ᱵᱮᱱᱟᱣ ᱦᱚᱪᱚ ᱟᱠᱟᱫ ᱠᱚᱣᱟ ᱠᱤᱱ, ᱡᱟᱦᱟᱸ ᱜᱮ ᱯᱷᱟᱭᱫᱟ ᱞᱚ ᱯᱷᱮᱰ, ᱚᱱᱟ ᱜᱮ ᱞᱟᱜᱟ ᱠᱤᱱ᱾ ᱥᱤᱫᱟ ᱢᱟᱛ ᱜᱮ ᱞᱟᱜᱟᱣ ᱠᱟᱜ ᱠᱤᱱ, ᱢᱟᱛ ᱞᱟᱜᱟᱣ ᱠᱟᱜ ᱨᱮ ᱚᱱᱟ ᱵᱚᱞ᱾ ᱚᱠᱚᱭ ᱠᱤᱱ ᱮᱢᱟ ᱠᱚᱣᱟ, ᱚᱠᱚᱭ ᱫᱚ ᱵᱟᱝ, ᱟᱵᱚ ᱦᱚᱭᱛᱳ ᱢᱟᱛ ᱜᱮ ᱤᱫᱤᱭᱮᱭᱟ ᱠᱤᱱ᱾ ᱟᱹᱰᱤ ᱱᱟᱯᱟᱭ ᱨᱮ, ᱠᱤᱱᱛᱩ ᱫᱚᱦᱚ ᱠᱟᱜ ᱜᱮ ᱠᱟᱴᱟ ᱯᱷᱮᱰ ᱨᱮ ᱡᱟᱦᱟᱸ ᱧᱮᱞᱚᱜ ᱠᱟᱱᱟ, ᱟᱹᱰᱤ ᱢᱮᱡᱤᱠ ᱢᱟᱫᱷᱭᱚᱢ ᱛᱮ ᱞᱮᱠᱟ ᱜᱮ ᱤᱫᱤᱭᱮᱫᱟ ᱠᱤᱱ ᱠᱷᱤᱞᱟᱲᱤ᱾ ᱯᱷᱟᱭᱫᱟ ᱞᱚ, ᱯᱷᱟᱭᱫᱟ ᱞᱚ, ᱥᱤᱫᱟ ᱢᱟᱛ ᱵᱚᱞᱚ, ᱠᱤᱱᱛᱩ ᱚᱱᱟ ᱵᱚᱞ ᱜᱮ ᱱᱟ᱾ ᱮᱠᱟᱞ ᱧᱟᱢᱟ ᱟᱠᱟᱫ ᱠᱤᱱ, ᱟᱹᱠᱤᱱᱟᱜ ᱥᱟᱯᱲᱟᱣ ᱠᱤᱱ ᱫᱚ ᱱᱟᱜ ᱵᱷᱩᱞ ᱥᱟᱯᱲᱟᱣ ᱛᱟᱦᱮᱱᱟ, ᱡᱟᱯᱷᱚᱨ ᱠᱩᱱᱟᱯᱟᱞ 100 ᱱᱚᱢᱵᱚᱨ ᱴᱷᱮᱱ ᱵᱚᱞᱚᱱᱟ ᱠᱤᱱ, ᱧᱟᱢ ᱟᱠᱟᱫ ᱠᱤᱱ, ᱟᱹᱰᱤ ᱱᱟᱯᱟᱭ ᱯᱟᱥ, ᱦᱩᱰᱤᱧ ᱯᱟᱥ ᱢᱟᱫᱷᱭᱚᱢ ᱛᱮ ᱵᱟᱫ ᱤᱫᱤ ᱟᱠᱟᱫ ᱠᱤᱱ, ᱦᱩᱰᱤᱧ ᱦᱩᱰᱤᱧ ᱯᱟᱥ, ᱚᱠᱚᱭ ᱠᱤᱱ ᱮᱢᱟ ᱠᱚᱣᱟ, ᱚᱠᱚᱭ ᱫᱚ ᱵᱟᱝᱟ, ᱥᱤᱫᱷᱟ ᱟᱹᱠᱤᱱ ᱫᱚ ᱱᱟᱜ ᱜᱳᱞ ᱯᱳᱥᱴ ᱛᱟᱦᱮᱱᱟ, ᱠᱤᱱᱛᱩ ᱯᱟᱥ ᱜᱮ ᱧᱟᱢ ᱟᱠᱟᱫ ᱠᱤᱱ, ᱡᱟᱯᱷᱚᱨ ᱧᱟᱢ ᱟᱠᱟᱫ ᱠᱤᱱ 100 ᱱᱚᱢᱵᱚᱨ, ᱠᱤᱱᱛᱩ 100 ᱱᱚᱢᱵᱚᱨ ᱧᱟᱢ ᱨᱮ ᱯᱷᱟᱭᱤᱴ ᱟᱞᱚᱢ ᱥᱤᱫᱷᱟ ᱥᱟᱺᱜᱤᱧ ᱪᱮᱛᱟᱱ ᱛᱮᱜᱮ ᱨᱟᱠᱟᱵ ᱟᱠᱟᱫ ᱠᱤᱱ, ᱠᱤᱱᱛᱩ ᱵᱟᱹᱱᱩᱜ ᱠᱟᱜ ᱠᱷᱩᱵ ᱠᱷᱮᱞ, ᱡᱟᱦᱟᱸ ᱛᱮᱜᱮ 100 ᱱᱚᱢᱵᱚᱨ ᱠᱚᱲᱟ ᱠᱤᱱ ᱢᱟᱲᱟᱝ ᱛᱮᱜᱮ ᱯᱚᱪᱟ ᱟᱠᱟᱫ ᱠᱤᱱ, ᱚᱠᱚᱭ ᱠᱤᱱ ᱮᱢᱟ ᱠᱟᱜ ᱠᱤᱱ ᱱᱟ, ᱚᱱᱟ ᱵᱚᱞ ᱠᱤᱱ ᱥᱟᱢᱟᱝ ᱛᱮᱜᱮ ᱞᱟᱜᱟᱣ ᱟᱠᱟᱫ ᱠᱤᱱ, ᱠᱤᱱᱛᱩ ᱚᱱᱟ ᱵᱚᱞ, ᱦᱮᱸ, ᱥᱤᱫᱷᱟ ᱚᱱᱟ 100 ᱱᱚᱢᱵᱚᱨ ᱴᱷᱮᱱ ᱵᱚᱞ, 100 ᱱᱚᱢᱵᱚᱨ, ᱦᱮᱸ, ᱚᱠᱚᱭ ᱠᱤᱱ ᱮᱢᱟ ᱠᱟᱜ 1 ᱱᱚᱢᱵᱚᱨ ᱴᱷᱮᱱ, 1 ᱱᱚᱢᱵᱚᱨ ᱥᱤᱫᱷᱟ ᱢᱟᱲᱟᱝ ᱛᱮᱜᱮ ᱞᱟᱜᱟᱣ ᱟᱠᱟᱫ ᱠᱤᱱ, ᱠᱤᱱᱛᱩ ᱥᱮ ᱴᱷᱮᱱ ᱠᱚ ᱡᱚᱛᱟ ᱠᱚᱣᱟ ᱴᱷᱮᱱ᱾ ᱤᱛᱤᱢᱚᱫᱽᱫᱷᱮ ᱵᱚᱞ ᱠᱤᱱᱛᱩ ᱢᱮᱱᱟᱜᱼᱟ᱾ ᱚᱱᱟ ᱥᱤᱫᱷᱟ ᱢᱟ ᱫᱮᱠᱚ᱾ ᱦᱮᱸ, ᱱᱟᱯᱟᱭ ᱪᱟᱯᱟᱫ ᱠᱤᱱᱛᱩ ᱚᱱᱟ ᱵᱚᱞ᱾ ᱟᱹᱠᱤᱱᱟᱜ 100 ᱱᱚᱢᱵᱚᱨ ᱴᱷᱮᱱ ᱜᱮ ᱵᱚᱞ, 100 ᱱᱚᱢᱵᱚᱨ ᱠᱤᱱᱛᱩ ᱱᱟ, ᱟᱨᱠᱤ᱾ ᱚᱱᱟ 100 ᱱᱚᱢᱵᱚᱨ ᱴᱷᱮᱱ ᱵᱚᱞ᱾ 100 ᱱᱚᱢᱵᱚᱨ ᱨᱮ ᱥᱟᱺᱜᱤᱧ ᱥᱚᱴ, ᱥᱟᱺᱜᱤᱧ ᱛᱮᱨᱟᱝ ᱞᱟᱹᱜᱤᱫ ᱛᱮ ᱞᱮᱯᱷᱴ ᱟᱣᱩᱴ᱾ ᱱᱚᱰᱮ ᱥᱟᱶᱛᱮ ᱠᱤᱱᱛᱩ ᱱᱟ ᱞᱮᱯᱷᱴ ᱟᱣᱩᱴ᱾ ᱱᱟᱥᱮ ᱵᱚᱞ ᱠᱚ ᱛᱟᱭᱚᱢ ᱨᱮ ᱫᱟᱲᱮ ᱵᱚᱱ ᱟᱫᱚ ᱯᱷᱳᱴᱳ ᱠᱤᱱᱛᱩ ᱱᱟ ᱠᱚ ᱯᱟᱥ ᱢᱮᱱᱛᱮ ᱵᱟᱝ᱾ ᱯᱷᱟᱭᱤᱴ ᱟᱞᱚᱢ᱾ ᱯᱷᱟᱭᱤᱴ, ᱡᱟᱦᱟᱸ ᱵᱟᱝ ᱫᱮᱠᱷᱟᱣ ᱞᱮᱫᱟ ᱯᱷᱟᱭᱤᱴ᱾ ᱚᱱᱠᱟ ᱯᱷᱟᱭᱤᱴ ᱠᱷᱮᱞ ᱜᱮ ᱵᱟᱝ ᱧᱮᱞᱚᱜ ᱠᱟᱱᱟ, ᱯᱷᱟᱭᱤᱴ ᱟᱨ ᱯᱷᱟᱭᱤᱴ᱾ ᱦᱮᱞᱳ, ᱱᱤᱛᱚᱜ ᱱᱤᱛᱚᱜ ᱢᱟᱫᱷᱮ ᱨᱮ ᱤᱫᱤ ᱟᱠᱟᱫ ᱠᱤᱱ ᱠᱤᱱᱛᱩ ᱵᱤᱯᱚᱫᱽᱡᱚᱱᱚᱠ ᱥᱨᱤᱥᱴᱤ ᱞᱟᱹᱜᱤᱫ ᱛᱮᱜᱮ ᱨᱤᱠᱟᱹ ᱟᱠᱟᱫ ᱠᱤᱱ, ᱪᱮᱫ ᱪᱤᱠᱟᱹᱜ ᱠᱟᱱᱟ ᱠᱤᱱᱛᱩ ᱤᱛᱤ ᱢᱚᱫᱽᱫᱷᱮ ᱨᱮ ᱵᱚᱲᱚ ᱵᱟᱫᱷᱟ ᱠᱤᱱ ᱮᱢ ᱟᱠᱟᱫ ᱠᱤᱱ᱾ 100 ᱱᱚᱢᱵᱚᱨ ᱵᱷᱩᱞ ᱜᱩᱴᱷᱚ, ᱚᱱᱟ ᱜᱳᱞ ᱛᱮ ᱢᱟᱱ ᱤᱫᱤᱭᱟ ᱠᱤᱱ, ᱵᱟᱝ ᱠᱤᱱ ᱮᱢᱟ ᱠᱟᱫ ᱠᱚᱣᱟ, ᱟᱹᱠᱤᱱᱟᱜ ᱠᱟᱴᱟ ᱯᱷᱮᱰ ᱨᱮᱜᱮ ᱢᱮᱱᱟᱜᱼᱟ᱾ ᱮᱢ ᱞᱟᱹᱜᱤᱫ ᱠᱤᱱ ᱛᱮᱨᱟᱝ ᱜᱮ ᱛᱮ ᱫᱟᱜ ᱠᱤᱱ ᱴᱷᱟᱶ ᱠᱤᱱ ᱧᱟᱢ ᱠᱮᱫ ᱠᱤᱱ, ᱮᱢᱟ ᱫᱮ ᱠᱤᱱ᱾ ᱟᱹᱠᱤᱱ ᱡᱚᱴᱟᱣ ᱠᱚ ᱟᱨᱠᱤ ᱥᱤᱫᱷᱟ ᱢᱟᱱ ᱛᱮᱜᱮ ᱥᱟᱯᱞᱟᱭ ᱟᱠᱟᱫ ᱠᱤᱱ, ᱥᱟᱯᱞᱟᱭ ᱧᱟᱢ ᱟᱨ ᱠᱷᱮᱞᱟᱲᱤ ᱠᱤᱱ ᱧᱟᱢ ᱟᱠᱟᱫ ᱠᱤᱱ, ᱠᱤᱱᱛᱩ ᱨᱤᱥᱤᱵᱷ ᱟᱠᱟᱫ ᱠᱤᱱ᱾ ᱣᱟᱦ, ᱟᱹᱰᱤ ᱱᱟᱯᱟᱭ ᱮᱨᱟᱨ ᱠᱤᱱ ᱫᱚᱦᱚᱭᱟ ᱠᱤᱱ, ᱠᱤᱱᱛᱩ ᱮᱵᱟᱨ ᱤᱱᱟᱹ ᱞᱟᱹᱜᱤᱫ ᱮᱢᱟ ᱫᱮ ᱠᱤᱱ, ᱠᱤᱱᱛᱩ ᱱᱟ ᱪᱮᱫ ᱠᱤᱱ ᱪᱤᱠᱟᱹ ᱠᱤᱱ, ᱠᱤᱱᱛᱩ ᱨᱚᱝ ᱵᱚᱞ ᱵᱷᱩᱞ ᱛᱟᱦᱮᱱᱟ᱾ 100 ᱱᱚᱢᱵᱚᱨ ᱨᱤᱴᱟᱨᱱ ᱪᱟᱯᱟᱫ, ᱮᱨᱯᱚᱨ ᱮᱢᱟ ᱫᱮ ᱥᱟᱛᱷᱤ ᱠᱷᱮᱞᱟᱲᱤ ᱞᱟᱹᱜᱤᱫ ᱛᱮ, ᱥᱟᱛᱷᱤ ᱠᱷᱮᱞᱟᱲᱤ ᱪᱮᱫ ᱠᱤᱱ ᱪᱤᱠᱟᱹ ᱠᱮᱫᱟ, ᱟᱹᱰᱤ ᱱᱟᱯᱟᱭ ᱟᱡ ᱟᱡ ᱨᱮᱜᱮ ᱢᱮᱱᱟᱜ ᱠᱤᱱ, ᱵᱟᱝ ᱠᱤᱱ ᱮᱢᱟ ᱠᱟᱫ ᱠᱚᱣᱟ ᱚᱠᱚᱭ ᱠᱷᱮᱞᱟᱲᱤ ᱠᱚ ᱟᱹᱰᱤ, ᱠᱤᱱᱛᱩ ᱚᱱᱟ ᱵᱤᱯᱚᱫ ᱵᱟᱹᱭ ᱵᱟᱹᱭ ᱛᱮ ᱢᱮᱱᱟᱭᱟ, ᱠᱤᱱᱛᱩ ᱪᱮᱫ ᱞᱮᱠᱟ ᱚᱱᱟ ᱵᱤᱯᱚᱫ ᱜᱮ ᱢᱮᱱᱟᱭᱟ, ᱥᱟᱢᱟᱝ ᱞᱟᱹᱜᱤᱫ ᱛᱮ ᱵᱤᱯᱚᱫ ᱜᱮ ᱢᱮᱱᱟᱭ ᱤᱫᱤᱭᱟ ᱠᱤᱱ, ᱠᱤᱱᱛᱩ ᱚᱱᱟ ᱵᱤᱯᱚᱫ ᱟᱨ ᱧᱟᱢ ᱠᱟᱫᱟ ᱡᱮ 100 ᱱᱚᱢᱵᱚᱨ ᱥᱩᱴᱤᱝ ᱛᱟᱦᱮᱸ ᱠᱟᱱᱟ, ᱠᱤᱱᱛᱩ ᱱᱤᱨᱜᱷᱟᱹᱛ ᱥᱚᱴ ᱜᱮ ᱵᱟᱹᱱᱩᱜᱼᱟ ᱯᱷᱟᱭᱤᱴ ᱟᱞᱚᱢ ᱞᱟᱹᱜᱤᱫ ᱛᱮ᱾ ᱯᱷᱟᱭᱤᱴ ᱟᱞᱚᱢ᱾ ᱵᱮᱠ ᱥᱟᱭᱤᱰ᱾ ᱞᱟᱢᱵᱟ ᱥᱚᱴ, ᱠᱤᱱᱛᱩ ᱠᱳᱱᱳ ᱥᱮ ᱠᱷᱮᱞᱟᱲᱤ ᱜᱮ ᱵᱟᱹᱱᱩᱜ ᱠᱚᱣᱟ ᱚᱱᱟ ᱡᱟᱦᱟᱸ ᱯᱚᱨᱮ ᱠᱟᱱᱟ ᱵᱚᱞ ᱦᱚᱸ ᱰᱟᱣᱩᱴ᱾ 101, ᱡᱟᱹᱨᱥᱤ ᱱᱟᱢᱵᱟᱨ ᱪᱟᱯᱟᱫ ᱜᱮ ᱥᱟᱹᱛ ᱠᱷᱮᱞ ᱞᱟᱹᱜᱤᱫ ᱛᱮ 9 ᱱᱟᱢᱵᱟᱨ, 9 ᱱᱟᱢᱵᱟᱨ ᱴᱷᱮᱱ ᱵᱚᱞ ᱢᱮᱱᱟᱜᱼᱟ᱾ 9 ᱱᱟᱢᱵᱟᱨ ᱞᱟᱢᱵᱟ ᱥᱚᱴ, ᱠᱷᱮᱞ ᱱᱟᱯᱟᱭ, ᱠᱤᱱᱛᱩ ᱚᱱᱟ ᱜᱮ ᱵᱟᱭ ᱨᱚᱵᱟ ᱫᱟ ᱠᱤᱱᱟ ᱜᱮ ᱵᱟᱜᱮ ᱫᱟ, ᱠᱤᱱᱛᱩ ᱵᱟᱜᱮ ᱵᱷᱤᱛᱟᱹᱨ ᱥᱮ ᱪᱤᱠᱟᱹᱜ ᱠᱟᱱᱟ, ᱠᱤᱱᱛᱩ ᱚᱱᱟ ᱵᱚᱞ ᱮ ᱯᱟᱥ ᱞᱟᱹᱜᱤᱫ ᱠᱤᱱᱛᱩ ᱤᱫᱤ ᱚᱱᱟ ᱵᱚᱞ ᱮ ᱤᱫᱤ ᱜᱮᱭᱟ ᱠᱤᱱᱟ ᱮᱠᱵᱟᱨᱮ ᱠᱤᱯᱟᱨ ᱥᱟᱵ ᱟᱠᱟᱫ ᱠᱤᱱ᱾ ᱵᱟᱨᱟᱢᱵᱟᱨ ᱟᱴᱟᱠ ᱠᱚ ᱵᱟᱹᱭ ᱵᱟᱹᱭ ᱛᱮ ᱵᱮᱱᱟᱣ ᱮᱫᱟ ᱠᱚ, ᱡᱳᱨ ᱤᱫᱤᱭᱮᱫᱟ ᱠᱚ᱾ ᱟᱨ ᱚᱱᱠᱟ ᱜᱮ ᱧᱟᱢ ᱟᱠᱟᱫ ᱠᱤᱱ ᱯᱷᱟᱭᱤᱴ ᱟᱞᱚᱢ ᱴᱷᱮᱱ᱾ ᱡᱟᱦᱟᱸ ᱠᱤ ᱥᱤᱫᱷᱟ ᱞᱟᱢᱵᱟ ᱥᱚᱴ, ᱞᱮᱯᱷᱴ ᱟᱣᱩᱴ ᱫᱤᱥᱟᱹ ᱛᱮ ᱵᱚᱞ, ᱞᱮᱯᱷᱴ ᱟᱣᱩᱴ ᱪᱮᱫ ᱠᱤᱱ ᱪᱤᱠᱟ, ᱨᱤᱥᱤᱵᱷ ᱟᱠᱟᱫ ᱜᱮᱭᱟ ᱠᱤᱱ, ᱱᱟᱹᱠᱤᱱ ᱟᱭᱮᱛ ᱨᱮᱜᱮ ᱢᱮᱱᱟᱜ ᱜᱮᱭᱟ᱾ ᱵᱟᱝ ᱠᱤᱱ ᱮᱢᱟ ᱟᱠᱟᱫ ᱠᱚᱣᱟ, ᱚᱠᱚᱭ ᱮᱢᱟ ᱟᱠᱟᱫ ᱠᱤᱱ ᱥᱟᱛᱷᱤ ᱜᱟᱭᱮ ᱛᱮ, ᱠᱤᱱᱛᱩ ᱥᱟᱛᱷᱤ ᱟᱨ ᱨᱤᱴᱟᱨᱱ ᱯᱟᱥ ᱞᱮᱠᱟ ᱫᱟᱲᱮ ᱮᱢᱟ ᱟᱠᱟᱫ ᱠᱤᱱ᱾ ᱜᱟᱯᱟ ᱫᱚ ᱵᱷᱤᱛᱟᱹᱨ ᱨᱮ ᱢᱮᱱᱟᱜ ᱜᱮᱭᱟ ᱠᱤᱱ ᱟᱭᱮᱛ ᱨᱮᱜᱮ᱾ ᱵᱟᱹᱭ ᱵᱟᱹᱭ ᱛᱮ ᱵᱤᱯᱚᱫ ᱜᱮ ᱢᱮᱱᱟᱜ ᱠᱤᱱ, ᱵᱤᱯᱚᱫ ᱨᱮᱭᱟᱜ ᱛᱤᱱᱟᱹᱜ ᱥᱟᱺᱜᱤᱧ ᱟᱱᱟ ᱛᱮ ᱱᱤᱛᱚᱜ ᱚᱱᱟ ᱵᱚᱞ ᱧᱟᱢ ᱟᱠᱟᱫ ᱠᱤᱱ, ᱮᱢᱟ ᱟᱠᱟᱫ ᱠᱤᱱ, ᱵᱤᱯᱚᱫ ᱦᱩᱭ ᱫᱟᱲᱮ ᱠᱚᱣᱟ᱾ ᱛᱚ ᱚᱱᱟ ᱵᱤᱯᱚᱫ ᱛᱮᱨᱟᱝ ᱯᱚᱨᱪᱟ ᱛᱚ ᱛᱟᱦᱮᱸ ᱞᱮᱱ ᱜᱮ ᱛᱟᱦᱮᱸ ᱠᱤᱱᱛᱩ ᱚᱱᱟ ᱵᱚᱞ ᱥᱚᱴ ᱛᱟᱦᱮᱸ ᱞᱮᱱᱟ ᱠᱤᱱᱛᱩ ᱚᱱᱟ ᱵᱚᱞ ᱟᱨᱦᱚᱸ ᱮᱠᱥ ᱞᱚᱵᱚᱨ ᱴᱷᱮᱱ ᱜᱮ ᱵᱚᱞ, ᱮᱠᱥ ᱞᱚᱵᱚᱨ ᱵᱟᱹᱭ ᱵᱟᱹᱭ ᱛᱮ ᱢᱟᱴᱷ ᱤᱫᱤᱭᱟ ᱠᱤᱱ, ᱵᱟᱹᱭ ᱵᱟᱹᱭ ᱛᱮ ᱜᱚᱯᱚᱞ ᱜᱮ ᱵᱷᱤᱛᱟᱹᱨ ᱨᱮ ᱟᱨ ᱯᱟᱥ ᱠᱤᱱᱛᱩ ᱚᱱᱟ ᱵᱷᱩᱞ ᱯᱞᱮ ᱨᱮ ᱱᱟᱥᱮ ᱱᱟᱥᱮ ᱥᱟᱺᱜᱤᱧ ᱮᱱᱟ᱾ ᱤᱛᱤᱢᱚᱫᱽᱫᱷᱮ ᱢᱟᱭᱠᱨᱳᱯᱷᱳᱱ ᱢᱩᱨᱢᱩ ᱵᱷᱤᱛᱟᱹᱨ ᱨᱮ᱾ ଧନ୍ୟବାଦ। ବର୍ତ୍ତମାନ ଖେଳ ରୋମାଞ୍ଚର ମିନିଟ। ଏକ୍ସ ଆଲମ, ସରି, ଫାଇଟ ଆଲମ ଭର୍ସେସ ଏକ୍ସ ଲଭର ହରିଣାଘାଟ। ଏ ଦୁଇ ଜଣ ରୋମାଞ୍ଚକର ମ୍ୟାଚ୍ ବର୍ତ୍ତମାନ ସୁଦ୍ଧା ଚାଲିଛି, କିନ୍ତୁ କେହି କାହାକୁ ଗୋଲ ଦେବାର ସକ୍ଷମ ହେଇପାରୁନାହାନ୍ତି। ବର୍ତ୍ତମାନ ସୁଦ୍ଧା ଯୋଉ ଆଗ ମ୍ୟାଚ୍ ଗୁଡ଼ା ଯୋଉ ପରି ଢଙ୍ଗରେ, ଯୋଉ ଆକ୍ରମଣାତ୍ମକ ଢଙ୍ଗରେ ଯୋଉ ଖେଳୁଥିଲେ, ବର୍ତ୍ତମାନ ସେହିପରି ଢଙ୍ଗରେ ଯୋଉ ଦୁଇ ଦଳ ଦେଖିବାକୁ ମିଳୁନି। କିନ୍ତୁ ଏଠି ବାରମ୍ବାର ଇଏ ଯୋଉ ଗୋଟେ ଆଟାକ୍ କଲା ବେଳକୁ ଆଉ ଜଣେ ଏପଟ ଆଟାକ୍ କରୁଛନ୍ତି, ଯୋଉଟା କି ଫାଇଟ୍ ଆଲମ ଏକ ଗୋଟେ ଆଟାକ୍ ରଖି ହରିଣାଘାଟ ଗୋଟେ ଆଟାକ୍ ରଖୁଛି, କିନ୍ତୁ କେହି ସଫଳତା ବର୍ତ୍ତମାନ ସୁଦ୍ଧା ପାଇନାହାନ୍ତି। ବର୍ତ୍ତମାନ ନିର୍ଣ୍ଣାୟକ ମ୍ୟାଚରେ ସେ ଉଚ୍ଚକୋଟୀର ପ୍ରଦର୍ଶନ କରିପାରୁନି, କିନ୍ତୁ ଏଠି ରହୁଛି କିନ୍ତୁ ଦୁଇ ଦଳର ଖେଳାଳି ଖେଳିବା ପାଇଁ ପ୍ରୟାସ। ଫାଇଟ୍ ଆଲମ ପାଇଁ ଫାଇଟ୍ ଆଲମ ଦେଇଛନ୍ତି, ରାଇଟ୍ ହାଫ୍ ଦେଇଛି, ରାଇଟ୍ ହାଫ୍ ଅଞ୍ଚଳରେ ଫାଇଟ୍ ଆଲମ। କାହାକୁ ଦେବ ସେ ପିଲାଙ୍କୁ କିନ୍ତୁ ଅପୋଜିଟ୍ ହୋଇଯାଇଥିଲା। ହରିଣାକୁଦ ପକ୍ଷର ହରିଣାକୁଦ ନିଜ ସାଥୀମାନଙ୍କୁ ଦେଇଛନ୍ତି, ମିଡଫିଲ୍ଡର ଅଞ୍ଚଳକୁ ଦେଇଛନ୍ତି। ହରିଣାକୁଦ 10 4 ପାଖରେ ବଲ୍ ଅତି ଦ୍ରୁତ ଆଗକୁ ସାଥୀମାନଙ୍କୁ ରାଇଟ୍ ହ୍ୟାଣ୍ଡ ଅଞ୍ଚଳକୁ ଦେଇଥିଲେ, କିନ୍ତୁ ସେ ମଧ୍ୟ ଉପଯୁକ୍ତ ସ୍ଥାନରେ ଥିଲେ, କିନ୍ତୁ ଦେଇଛନ୍ତି ରାଇଟ୍ ହ୍ୟାଣ୍ଡ ଅଞ୍ଚଳକୁ। ସେ କାହାକୁ ଦେବ? ନିଜ ଖର୍ଚ୍ଚରେ ନିଜ ଅଞ୍ଚଳରେ ନିଜ ଅତ୍ୟାରେ ରଖିଛନ୍ତି, ନିଜ ରେଞ୍ଜରେ ରଖୁଛନ୍ତି ଗାଁ କୁ, ନିଜ ରେଞ୍ଜ ବାବୁ କାହାକୁ ଦେଇନି। ବର୍ତ୍ତମାନ କେରି ମାଧ୍ୟମରେ ରିଟର୍ନ ପାଇବା ଜୟସିଂହପୁର 11 କୁ, ଜୟସିଂହପୁର 11 ଗାଁ କୁ ଗୋଟେ ଗୋଟେ ବଲ୍ ଦେଇଥିଲେ ଲେଫ୍ଟ ଲେଫ୍ଟ ଜୟସିଂହପୁର ବାହାରକୁ ଦେଇଛନ୍ତି। ବିପଦ ଆସ୍ତେ ଆସ୍ତେ ମାଡ଼ି ଯାଉଛି, ମାମୁଡ଼ି ଆସୁଛି ବିପଦ, ବିପଦ ଅଞ୍ଚଳରେ କିନ୍ତୁ ଦେଇଥିଲେ ଗେଡୁ। ଗେଡୁକୁ ହାଲକା ସେ ହାଲକା ନେଲେ ମାନେ ସେ ଭାରି ମାରାତ୍ମକ ଖେଳାଳି, ଗଣ୍ଡାକୁଟ ଖେଳାଳି ପାଇଁ ବିପଦ ହେଇପାରେ। ଗେଡୁକୁ ଯଦି ସେ ହାଲକା ସେ ଯଦି ନିଅନ୍ତି ଗଣ୍ଡାକୁଟ ଖେଳାଳି, ତାକୁ ପରିଣାମ ଅତି ଭୟଙ୍କର ହବ। ଗେଡୁ। କାହାକୁ ଲାଗିବ? ଅଗଷ୍ଟ 15। ବୁରୁ ଝରନା ଭର୍ସେସ ଏରେଷ୍ଟା। ତା ପରବର୍ତ୍ତୀ ମ୍ୟାଚ୍ ସେକେଣ୍ଡରେ ଖେଳିବେ ଏସବିଏ ମୁନିସିପାଲ ଭର୍ସେସ କେନ୍ଦୁପୁଟୁଳି ଏଫସି। ତା ପରବର୍ତ୍ତୀ ମ୍ୟାଚ୍ ଖେଳିବେ ଶିବ ଷ୍ଟାର ଭର୍ସେସ ଏକ୍ସ କ୍ଲବର ହଇଟାପୁଟ। ତା ପରବର୍ତ୍ତୀ ମ୍ୟାଚ୍ ଖେଳିବେ ଏସଏସୱାଇସି ଟିକରସାହି ଭର୍ସେସ ସୁରେନ ବ୍ରଦର ଏଫସି। ତ ଏହି ଦଳମାନଙ୍କୁ ଅନୁରୋଧ ରହୁଛି, ନିଜର ସାଥୀଟା ଧରି କାଲି ସକାଳ 8 ଘଟିକାରେ ଏହି ମହାଜିଏଲ ମିନି ଷ୍ଟାଡିୟମ ଠାରେ ଉପସ୍ଥିତ ହେବାକୁ ବାଧ୍ୟତାମୂଳକ ରହିବ। କିନ୍ତୁ ନ ରହିଲେ ସେ ଆସନ୍ତାର ନିଜ ନିଜ କାର୍ଯ୍ୟାନୁଷ୍ଠାନ ଗ୍ରହଣ କରିବ। ସେ ଯାହା ଡିସାଇଡ୍ ହେବ ସେଥିରେ ସମସ୍ତେ ରାଜି ହେବାକୁ ବାଧ୍ୟ। ବର୍ତ୍ତମାନ ଇତିମଧ୍ୟରେ ବଲ୍ ଗଡ଼ିଛି ବର୍ତ୍ତମାନ ହଜାଗୁଡ଼ ଗୋଲକିପର ବଲ୍ ସେ ସାଥୀ ଲେଫ୍ଟ ହାଫ୍କୁ ଦେଇଥିଲେ। ଲେଫ୍ଟ ହାଫ୍ ହଜାଗୁଡ଼ କାହାକୁ ଦେବ? ସେ କେରି ମ୍ୟାଚ୍ ପରାକୁ ବଲ୍ ଗଡ଼ି ଦେବେ। ମେନ୍ ଡିଫେଣ୍ଡରକୁ ଦେଇଛନ୍ତି। ଡିଫେଣ୍ଡର ହଜାଗୁଡ଼ କାହାକୁ ଦେବ? ସେ ଆଗକୁ ବଲ୍ ଅଛି, କେରି ମାଧ୍ୟମରେ ସେ ବଲ୍ ଆଗକୁ ବଢ଼େଇବା ଲକ୍ଷ୍ୟ ରଖୁଛନ୍ତି ହଜାଗୁଡ଼ ଖେଳାଳି। ଦେଇଥିଲେ ରାଇଟ୍ ହାଫ୍କୁ, ରାଇଟ୍ ହାଫ୍ ମଧ୍ୟରେ ବଲ୍ କାହାକୁ, ରାଇଟ୍ ହାଫ୍ କାହାକୁ ଆଗକୁ ଦେଇଥିଲେ ରାଇଟ୍ ଆଉଟ୍ ଅଞ୍ଚଳରେ ବଲ୍ ବିପଦ ବନିପାରେ। ଆସ୍ତେ ଆସ୍ତେ ମାଡ଼ି କିନ୍ତୁ ଚତୁରତା ସହିତ ସେ ଛନ୍ଦି ହେଇଯାଇଛନ୍ତି, ସେଥିରେ ଫାଇଦା ନେଇଛନ୍ତି। ଫାର୍ଷ୍ଟ ନମ୍ବର 11 ଖୁବ୍ ସୁନ୍ଦର ଥ୍ରୋଇଂ, ସାଥୀ ରିଟର୍ନ ଥ୍ରୋଇଂ ଦେଇଥିଲେ। ଅଟୋ ପାଖରେ ବଲ୍, ଅଟୋ କାହାକୁ ଦେଇନି, ନିଜ ଅକ୍ତିଆରରେ ରଖିଛି, ଦେଇଥିଲେ ସାଥୀ ଖେଳାଳିଙ୍କୁ ରାଇଟ୍ ଆଉଟ୍ ଉଦ୍ଦେଶ୍ୟରେ, କିନ୍ତୁ ଏଠି କୌଣସି ଖେଳାଳି ନାହାନ୍ତି। ଫାଇଟ୍ ଆଣ୍ଡ ଗୋଲକିପର ଅତି ଚମତ୍କାର ସହିତ ନିଜ ଅକ୍ତିଆରକୁ ନେଇଯାଇଥିଲେ। ସେ ଲମ୍ବା କିକ୍ ମାଧ୍ୟମରେ ସାଥୀମାନଙ୍କୁ ଦେବାର ପ୍ରୟାସ ଜାରି ରଖେ। ସିଏ ମଧ୍ୟ ସାଥୀଙ୍କ ଲମ୍ବା ସୁଟିଂ ମାଧ୍ୟମରେ ଆଗକୁ ବଲ୍ ବଢ଼େଇଛନ୍ତି, କିନ୍ତୁ ମୁଖ୍ୟ ପରିଚାଳନା ଦାୟିତ୍ୱରେ ଅଛନ୍ତି ଯେ ରେଫ୍ରି ମହାଶୟ ହେଉଛନ୍ତି ପପୁ ବାସ୍କେ, ଯୋଉ ଆପଣମାନଙ୍କର ଆପଣ ଗ୍ରାମାଞ୍ଚଳର ସେ ସୁପରିଚିତ, ତଥ୍ୟ ସହଯୋଗ କରୁଛନ୍ତି ଆମର ଆଞ୍ଜୁ ଭାଇ, ତତ୍ ସହିତ ଆମର ବାପୁନ ଭାଇ, ସମସ୍ତେ ମିଶିକି ଏକ ରୋମାଞ୍ଚକ ଗ୍ରୁପ ସି ଓ ଗ୍ରୁପ ଡି ର ଫାଇନାଲକୁ ପରିଚାଳନା କରୁଛନ୍ତି। ଅତି ସୁନ୍ଦର ଭାବରେ ବର୍ତ୍ତମାନ ସୁଦ୍ଧା ମ୍ୟାଚ୍ ଚାଲିଛି। ବର୍ତ୍ତମାନ ଗୋଟେ ସୁଯୋଗ ପାଇଛି ଫାଇଟ୍ ଆଲମ, ମନ ଏକ ଗୋଟେ ସୁଯୋଗ, କିନ୍ତୁ ନା, ଫାଇଟ୍ ଆଲମ ସୁଟିଂ କରିଥିଲା, କିନ୍ତୁ ସେ ତା ଫଳସ୍ୱରୂପ କିଛି ଫାଇଦା ବର୍ତ୍ତମାନ ହେଲାନି। ବର୍ତ୍ତମାନ ବିପଦ ମୁକ୍ତ ହରିଡ଼ାଗୋଠ ଲେଫ୍ଟ ଆଉଟ୍ ଅଞ୍ଚଳରେ ବଲ୍ ପକାଇଥିଲେ ହରିଡ଼ାଗୋଠ, ଲେଫ୍ଟ ଆଉଟ୍ ଅଞ୍ଚଳରେ ବଲ୍, ଲେଫ୍ଟ ସେ ରିଟର୍ନ ପାସ୍ ଦେଇଥିଲେ ସାଥୀମାନଙ୍କ ହରିଡ଼ାଗୋଠ। ଆଗକୁ ସେ ଅତି ଦ୍ରୁତ ଆଗକୁ ବଢ଼େଇବା ପାଇଁ ଲକ୍ଷ୍ୟ ରଖିଥିଲେ। ମେନ୍ ଆଉଟ୍ ପ୍ରକୃତ ମିଡିଲ୍ ଅଞ୍ଚଳରେ ବଲ୍ 10 ମିଟର 9 ସେ ଦେଇଥିଲେ। ପୁଣି ହରିଡ଼ାଗୋଠ ବଲ୍, ହରିଡ଼ାଗୋଠ ବିପଦ ବନେଇବା ଆସ୍ତେ ଆସ୍ତେ ଘନେଇ ଆଣିଲାଣି। ଫାଇଟ୍ ଆଲମ ପାଇଁ ବିପଦ ହେଇପାରେ ଆସ୍ତେ ଆସ୍ତେ, କିନ୍ତୁ ପୁଣି ସେ ହରିଡ଼ାଗୋଠ ପାଖରୁ ରିଟର୍ନ ପାସ୍ ଦେଇଥିଲେ। ପୁଣି ସେ କାମ କରିବ, ସେ ରାଇଟ୍ ହାଫ୍ ଦେଇଥିଲା ରିଟର୍ନ ପାସ୍, କିନ୍ତୁ ରାଇଟ୍ ହାଫ୍ ଜର୍ସି ନମ୍ବର 11 ପାଖରେ ଅତି ଦ୍ରୁତ ଗତିରେ ବଲ୍। ପୁଣି ଦେଇଥିଲେ ରିଟର୍ନ ପାସ୍, ପାସ୍ ଦେଇଥିଲେ, କିନ୍ତୁ ଫାଇଟ୍ ଆଲମ ଲେଫ୍ଟ ହାଫ୍ ଅତି ଚତୁରତା ଗେଣ୍ଡୁକୁ ଦେଇଛନ୍ତି। ଗେଣ୍ଡୁ କିନ୍ତୁ ପାରେ ଟିକେ ମାତ୍ର ସେ ଗ୍ୟାପ୍ ସଟ୍ ମାଏ, ଗ୍ୟାପ୍ ପାଏ, ସେ ଅତି ଦ୍ରୁତ ଗତିରେ ସେ ବଲକୁ ଆଗକୁ ନିଏ, ତାର ଧୁର ସେ ସୁପରିଚିତ, ଅତି ଦ୍ରୁତ ଗତିରେ ସେ ବଲ୍ ନେଇପାରେ। ବର୍ତ୍ତମାନ ବିପଦ ଅଞ୍ଚଳ ବଲ୍, କିନ୍ତୁ ବଲ୍ ଫାଇଟ୍ ଆଲମର ଗୋଲ କିପର ଅତି ଚମତ୍କାର ସହିତ ନିଜ ଅଦାକୁ ନେଇ ଯାଇଥିଲା ଏବଂ ଲଙ୍ଗ ବ୍ୟାକ୍ କିକ୍, କିନ୍ତୁ ନା, ହରିଡ଼ାଗୋଠ ଅତି କ୍ୟାରି ମାଧ୍ୟମରେ ଅତି ଚତୁରତା ସହିତ ସାଥୀମାନଙ୍କୁ ଦେଇଛନ୍ତି। ବିପଦ ସୃଷ୍ଟି କରିବା ଲକ୍ଷ୍ୟରେ ବିପଦ ବନେଇବା ପାଇଁ ଏକ ଦଳକୁ ଅଗ୍ରଣୀ ରଖିବା ପାଇଁ ସେ ପ୍ରୟାସ ବାରମ୍ବାର ଆଟାକ୍ ଜାରି ରଖୁଛି, କିନ୍ତୁ ସଂଘର୍ଷ କରୁଛି। ଫାଇଟ୍ ଆଲମ ଯୋଉ ପୂର୍ବ ମ୍ୟାଚ୍ ଯାହା ଦେଖିବାକୁ ମିଳିଥିଲା, ଫାଇଟ୍ ଆଲମର ଯୋଉ ଅତି ଉଚ୍ଚକୋଟ ମ୍ୟାଚ୍ ଯାହା ଦେଖିବାକୁ ମିଳିଥିଲା କୃତି ବାଗାନ ସହିତ, କିନ୍ତୁ ବର୍ତ୍ତମାନ ସେ ମ୍ୟାଚ୍ ଏଠି ଦେଖିବାକୁ ପାଉନୁ। ଯୋଉ ମ୍ୟାଚ୍, ପୂର୍ବ ମ୍ୟାଚ୍ରେ ଯୋଉ ବାଧା ବିଘ୍ନ ଯୋଉ ସହି ବର୍ତ୍ତମାନ ଗ୍ରୁପ ସି ଓ ଗ୍ରୁପ ଫାଇନାଲ ଖେଳିବା ପାଇଁ ବିବେଚିତ ହୋଇଛନ୍ତି, କିନ୍ତୁ ସେଇ ଗ୍ରୁପ ସି ର ସେଇ ମ୍ୟାଚ୍ ବର୍ତ୍ତମାନ ଦେଖିବାକୁ ପାଉନୁ। ବର୍ତ୍ତମାନ ଫାଇଟ୍ ଆଲମ ପକ୍ଷରୁ ହରିଡ଼ାଗୋଠ ପାଖରେ ବଲ୍, ହରିଡ଼ାଗୋଠ ଆଉ ଗୋଟେ କ୍ୟାରି ମାଧ୍ୟମରେ ସାଥୀମାନଙ୍କ ଦ୍ୱାରା ପ୍ରୟାସ, କାହାକୁ ଦେଇନି, କିନ୍ତୁ ଇତିମଧ୍ୟରେ ରେଫ୍ରି ମାଧ୍ୟମରେ ନିରାଶ ହେବାକୁ ପଡ଼ିପାରେ, ହାରି ପଡ଼ିପାରେ। ତେବେ ଏହି ସୁବର୍ଣ୍ଣ ସୁଯୋଗଟିକୁ ସମ୍ପୂର୍ଣ୍ଣ ଭାବରେ ଉନ୍ନତି ପକେଇବା ପାଇଁ ସେ ଟିମ୍ କ୍ୟାପ୍ଟେନ୍ ତାକୁ ପଠାଇଛି, ଭରସାଯୋଗ୍ୟ ଖେଳାଳି ଯେ ତୁମେ ଏହି ଗୋଲଟାକୁ ସଠିକ୍ ଭାବରେ ନେଟ୍ ଭିତରକୁ ସ୍ପର୍ଶ କରିପାରିବେ ବୋଲି ହଟ୍ଟଗୋଟ। ଖୁବ ସୁନ୍ଦର ଥ୍ରୀ। କିନ୍ତୁ ବହୁତ ଫାଇଟ୍ ଆଲମ ତାତିଗାଁକୁ ଦେବା ପାଇଁ ପ୍ରୟାସ କରିଥିଲେ, କିନ୍ତୁ ଏଠି ସାଥୀ ଖେଳାଳି ପହଞ୍ଚି ଯାଇଥିଲେ ମଧ୍ୟ ସେ କାହାକୁ ଦେବ ସେ ଫାଇଟ୍ ଆଲମ ଖେଳାଳି ଯେ ବହୁତ ଆଗକୁ ବଲ୍ ନେବାର ସଫଳ ମଧ୍ୟ ହେଇଥିଲେ। ଲେଫ୍ଟ ଗେଡୁ ପାଇଁ, ଗେଡୁକୁ ଯଦି ଟିକେ ମାତ୍ର ଛାଡ଼ିଲେ ଗ୍ୟାପ୍ ସଟ୍ ମାରିଲା ମାନେ ସେ ବିପଦ ସୃଷ୍ଟି କରିପାରନ୍ତି। ଏବଂ ଲେଫ୍ଟ ବିପଦ କିନ୍ତୁ ଏବଂ ନା, ବହୁତ ବାହାରକୁ ଚାଲି ଯାଇଛି। ବର୍ତ୍ତମାନ କୌଣସି ବିପଦ ନାହିଁ ହଟ୍ଟାପୁଟ ପାଇଁ। ସେ ଗେଡୁ ପାଇଁ ମୁଁ ବାରମ୍ବାର କହୁଛି, ଗେଡୁକୁ ଯଦି ଟିକେ ମାତ୍ର ଯଦି ଅବହେଳା କରେ, ସେ ବିପଦ ନିଶ୍ଚିତ ଭାବରେ ବିପଦ ସୃଷ୍ଟି କରିବାରେ ସଫଳ ବ୍ୟକ୍ତି ସେ। ବର୍ତ୍ତମାନ ସେ ନରେନ୍ଦ୍ର ପାଖକୁ, ନରେନ୍ଦ୍ର ଆଗକୁ ବଲ୍ ବଢ଼ାଇବା ପାଇଁ ସେ ହଟ୍ଟାପୁଟ ଖେଳାଳି ବଢ଼ାଇବା ପାଇଁ କିନ୍ତୁ ଡିଫେନ୍ସ ମାନେ ମଜବୁତ ଫାଇଟ୍ ଆଲମ ଡିଫେଣ୍ଡର। ହଟ୍ଟାପୁଟ ଏକ ବିପଦକାରୀ ଖେଳାଳି ହଟ୍ଟାପୁଟର। ଆଗକୁ ବଲ୍, ସଫଳ ଖେଳାଳି, ସଫଳ ଖେଳାଳି ଦେଇଥିଲେ। ବିଶ୍ୱାସ, ଫିନିସିଂ ଗୋଟେ ବିଶ୍ୱାସ ଦେଖିବାକୁ ମିଳିଛି ଏଠି। କିନ୍ତୁ ପୁଣି ଫାଇଟ୍ ଆଲମ ଖେଳାଳି, ଫାଇଟ୍ ଆଲମ ଏବଂ କିନ୍ତୁ ଏଠି ଲମ୍ବା ଥ୍ରୋଇଂ ଦେଇଥିଲେ ଗେଡୁକୁ। ସାଥ ସାଥି ଗେଡୁ କିନ୍ତୁ ସେ ସଠିକ୍ ଭାବରେ ରିସିଭ୍ କରିପାରିନଥିଲେ। ତାର ଯୋଉ ଉଚ୍ଚକୋଟୀର ପ୍ରଦର୍ଶନ ତାକୁ ଦଳକୁ ନିରାଶ କରୁଛି ଏଠି। ପୁଣି ହଟ୍ଟାପୁଟ ବଲ୍, ହଟ୍ଟାପୁଟ ଅତି ଚତୁରତା ସହିତ ନିଜ କବ୍ଜାରେ ବଲ୍, ଦୁଇଟି ଖେଳାଳିଙ୍କୁ ସେ ଚକମା ଦେଇ ନିଜ କବ୍ଜାରେ ବଲ୍ ଏବଂ ବିପଦ ଏବଂ ସୁନୀଲ ରହିଥିଲା କି ୱାଣ୍ଡରଫୁଲ ସଟ୍ ଥିଲା, ଯୋଉଟା କି ଗୋଲର ସେ ବିପଦ ନିଶ୍ଚିତ ବନିଥାନ୍ତା ଯଦି ପୋଷ୍ଟ ମଧ୍ୟରେ ରହିଥିଲେ। କିନ୍ତୁ ସେହିପରି ଫାଇଟ୍ ଆଲମ ଆଗକୁ ବଲ୍, ସେ ମଧ୍ୟ ଛାଡ଼ିବା ପାଇଁ ନୁହଁ, ଗେଡୁ, ଗେଡୁ ପାଇଛନ୍ତି। ଆଗକୁ ବଲ୍ ବଢ଼ିବା ପାଇଁ ସେ କେରି ମାଧ୍ୟମରେ ସେ ରିଟର୍ନ ପାସ୍ ଦେବା ପାଇଁ ପ୍ରୟାସ କରିଥିଲେ, ବିଶ୍ୱାସ ହେଇଯାଇଛି। ବର୍ତ୍ତମାନ ତାର ଫାଇଦା ନେଇଛନ୍ତି। ବର୍ତ୍ତମାନ ଏକ୍ସ ନମ୍ବର ହଟ୍ଟାକୋଟ ବଦଳିଥିବେ ନା, ଚତୁରତା ସହିତ ଫାଇଟ୍ ଆଲମ ଗୋଲକିପର ନିଜ କବ୍ଜାକୁ ନେଇଯାଉଛନ୍ତି। ପୁଣି ଲମ୍ବା କିକ୍ ଦେଇଛନ୍ତି ସାଥୀମାନଙ୍କ ପାଇଁ, ଗେଡୁ ପାଇଁ। ଗେଡୁ ସେ ଦେଇଥିଲେ, ମିଡଫିଲ୍ଡରକୁ ମନକୁ ଦେଇଛନ୍ତି, ମନ ସେ ରାଇଟ୍ ହ୍ୟାଣ୍ଡ ଦେଇଥିଲେ, ରାଇଟ୍ ହ୍ୟାଣ୍ଡ କୌଣସି ଗୋଟେ ବହୁତ ଦ୍ରୁତ ବେଗରେ ଯାଉଛି, କିନ୍ତୁ ବଲ୍ ସେଠି ଆଉଟ୍ ଥ୍ରୀ ହଟ୍ଟାକୋଟ। ମନ ଥ୍ରୋଇଂ ରହିଥିଲା, ମନ ବଲ୍ ସେ ଆଗକୁ ବଲ୍ ଦେବା ପାଇଁ ବିପଦ ଏରିଆରେ ବଲ୍ ଏବଂ ଗୋଲକିପର ଆସିକି ଅତି ଚମତ୍କାର ସହିତ ନିଜ ହତ୍ୟାକୁ ନେଇଯାଇଥିଲେ। ଏକ୍ସ ଲୋଭର ଭେଟଗୋଠ ଗୋଲକିପର ଆଗକୁ ଦେବାକୁ ପ୍ରୟାସ ସାଥୀଗଣକୁ। ଏଠି ଫାଇଟ ଆଲମ ଖେଳାଳି ଫାଇଟ କରିକି ନିଜ ଆଗକୁ ଗୋଲ କରିବା ପାଇଁ ଲକ୍ଷ୍ୟ ରଖିଛି ଫାଇଟ ଆଲମ ଖେଳାଳି। ବିଶେଷ ଫାଇଟ ଆଲମ ଖେଳାଳି ବଡ଼ ଲୋକ ଦେଇଥିଲେ, ଏଟା ମନ ବର୍ତ୍ତମାନ ପାଖରେ ବଳ କାହାକୁ ଦେବ? ରିଟର୍ନ ପାସ୍ ଦେଇଥିଲେ, ରାଇଟ୍ ହ୍ୟାଣ୍ଡ ପାସ୍ ଦେଇଥିଲେ, କିନ୍ତୁ ଏଠୁ ସେଟା ଗୋଲର ଗତି ଅତି ପ୍ରଖର, ସେ ପାଇଛନ୍ତି ମଧ୍ୟ ସେ। ଏଠୁ ପୁଣି ଆଗକୁ ବଲ୍ ବଢିବ ଅତି ଦ୍ରୁତ ଗତିରେ, ସେ ଆଗକୁ ବଲ୍ ବଢିବା ପାଇଁ କେରି ମାଧ୍ୟମରେ ସେ ବଲ୍ ସାଥୀଗଣକୁ ଦେଇଥିଲେ। ରାଇଟ୍ ହ୍ୟାଣ୍ଡ ଅଞ୍ଚଳକୁ ସେ ନିଷ୍ଫଳ ହୋଇଯାଇଥିଲା। ଏଠି ଭେଟଗୋଠ ଖେଳାଳି ଅତି ଚତୁର ସହିତ ସାଥୀଗଣକୁ ଦେଇଛନ୍ତି। ସାଥୀଗଣ ଲେଫ୍ଟ ବଲ୍, ଲେଫ୍ଟ କେରି ମାରିବାକୁ ପ୍ରୟାସ କରିଛି, କିନ୍ତୁ ଏଠି ଫାଇଟ ଆଲମ ଡିଫେଣ୍ଡର ତାକୁ ଆଗକୁ ବଲ୍ ଗଡ଼ିବାକୁ ଦେଉନାହାନ୍ତି। ବର୍ତ୍ତମାନ ଗେଡୁ ପାଖରେ ବଲ୍, ବିପଦ ସୃଷ୍ଟି ହେଇପାରେ। ଗେଡୁ ଯେହେତୁ ପାଉଛି ବାରମ୍ବାର ଆଟାକ୍ ରହିବ ସେ, କିନ୍ତୁ ଇତିମଧ୍ୟରେ ଦୁଇ ଖେଳାଳିଙ୍କ ଦସ୍ତା ଦସ୍ତି, କିନ୍ତୁ ବଲ୍ ଗଡ଼ି ଯାଇଥିଲା। ପୁଣି ଫାଇଟ ଆଲମ ପାଖରେ ବଲ୍, ଫାଇଟ ଆଲମ ଲେଫ୍ଟ ହାଫ୍ ଡିଫେଣ୍ଡର ଆଗକୁ ବଲ୍ ଅତି ଦ୍ରୁତ ଗତିରେ ସେ କାହାକୁ ଦବ? ସେ ସେ ଦେଇଥିଲେ ମିଡଫିଲ୍ଡରକୁ, ମିଡଫିଲ୍ଡରକୁ କାହାକୁ ଦବ? ସେ ଅତି ଚତୁର୍ଥ ବଲ୍, କିନ୍ତୁ ଏଠି ଡିଫେଣ୍ଡରକୁ ଅତି ଚତୁର। ଆଗକୁ ବଲ୍ ଫାଇଟ ଆଲମକୁ ଆଗକୁ ବଲ୍ ଗଡ଼ିବାକୁ ଦେଇନଥିଲେ। ପୁଣି ଏଠି ଭେଟଗୋଠ ଅତି ଦ୍ରୁତ ଗତିରେ କାଉଣ୍ଟର ଆଟାକ୍ ହେଇପାରେ। କୌଣସି ଜାଗାରେ ବଲ୍ ଯଦି ଆଗକୁ ଯଦି ପାସ୍ ହେଇଥାନ୍ତା, ହୁଏତ ବିପଦ ସୃଷ୍ଟି ହେଇଥାନ୍ତା, କିନ୍ତୁ ନା, ଏ ଚତୁରତା ସହିତ ଫାଇଟ ଆଲମର କିନ୍ତୁ ବର୍ତ୍ତମାନ ଆଉଟ୍ ବି କରିବେ ଭେଟଗୋଠ। ପ୍ରସ୍ତୁତ ସୁଇଂ, ମିଡଫିଲ୍ଡରକୁ ସୁଇଂ ଦେଇଛନ୍ତି। ସେଠି ବର୍ତ୍ତମାନ ଇତିମଧ୍ୟରେ ଶେଷ ହୁଇସିଲ ବାଜି ଯାଇଛି। ᱦᱟᱞᱚᱢ ᱴᱚᱥ ᱠᱤᱱ ᱦᱟᱛᱟᱣ ᱟᱠᱟᱫ ᱠᱤᱱ ᱮᱠᱥ ᱞᱚᱵᱚᱨ ᱵᱷᱮᱴᱟᱜᱚᱴᱷᱚ᱾ ᱜᱟᱯᱟ ᱯᱨᱚᱛᱷᱚᱢ ᱨᱮᱜᱮ ᱢᱮᱱᱟᱜᱼᱟ᱾ ᱛᱚ, ᱯᱨᱚᱛᱷᱚᱢ ᱵᱚᱞ ᱥᱟᱯᱲᱟᱣ ᱟᱠᱟᱫ ᱠᱤᱱ ᱯᱷᱟᱭᱤᱴ ᱟᱞᱚᱢ᱾ ᱮᱵᱚᱝ ᱯᱚᱭᱮᱱᱴ, ᱛᱚ, ᱜᱟᱯᱟ ᱯᱨᱚᱛᱷᱚᱢ ᱨᱮᱜᱮ ᱢᱮᱱᱟᱜᱼᱟ᱾ ᱦᱮᱸ ᱛᱚ᱾ ᱯᱨᱚᱛᱷᱚᱢ ᱵᱚᱞ ᱞᱮᱠᱟ